ଯାହା ପୁହ ତାହା ସଲା, ଏନ୍ତା କଥା କେନ୍ତା ହେଲା? ବୋଲେ ଯାର୍ ପୁଅ ତାର୍ ସଲା ଏ। ବୋଲେ ମୁଇଁ ଯଦି ତମର ପୁଅ ହେଲି, ହଁ। ତମର ସଲା ମଧ୍ୟ ମୁଇଁ ଏ। ଡବଲ, ଇଟା ଡବଲ ଇଞ୍ଜିନ ସରକାର ହେଲା ବୋଲେ। ବୁଝିକରି କହିଦେମା, ନାଇଁ? କହ ଗୋ। ଏଟା ହଉଛି ତ୍ରେତୟା ଯୁଗର କଥା। ହେ ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ତ୍ରେତୟା ଯୁଗର କଥା ହେ, କର ହେ ଶ୍ରବଣ। ରାମଙ୍କର ଆଜ୍ଞା ମାନି ସେଇ ସୀତା ମାତା ବାଲ୍ମୀକି ଆଶ୍ରମରେ ଯାଇ ରହିଥିଲେ ସେ ତ। ଯେତେବେଳେ ଅଯୋଧ୍ୟାରେ ରାମଚନ୍ଦ୍ର ରାଜା ହେଇଗଲେ, ମହାରାଣୀ ସୀତା। ହଁ, ହଁ। ତ ଅଯୋଧ୍ୟାବାସୀ କହି ବସିଲେ ଯେ ସୀତାଙ୍କୁ ତ ରାବଣ କେତେ କେତେ ଦିନ ରଖିଥିଲା। ସୀତା ମାତା କଣ ପ୍ରକୃତ ସତୀ ସ୍ତ୍ରୀ? ଗାଁ ଲୋକ ବି ଆସିଲା ବେଳେ ପ୍ରଶ୍ନ କରିଥିଲେ, ସୀତା ପ୍ରକୃତ ସତୀ ସ୍ତ୍ରୀ ଆଏ କି ନାହିଁ? ତ ରାମଚନ୍ଦ୍ର ତ ଅଗ୍ନି ପରୀକ୍ଷା ଦେଇଥିଲେ କାହିଁ ଲଙ୍କାରେ। ହଁ। ଆମେ ତ ଅଯୋଧ୍ୟାବାସୀ କିଏ ନାଇଁ ଦେଖିଛୁ ସୀତା ସତୀ କି ଅସତୀ ବୋଲି। ସୀତା ସତୀ ପ୍ରମାଣ ନାଇଁ ହେବାର ପର୍ଯ୍ୟନ୍ତ ତାଙ୍କୁ ଆମର ଅଯୋଧ୍ୟାରେ ରଖିଦିଅ। ତ ରାମଚନ୍ଦ୍ର ବାଧ୍ୟ ହେଇକରି ସୀତା ମାତାଙ୍କୁ ଜଙ୍ଗଲରେ ଛାଡ଼ିକି ଆସିଥିଲେ। ହଁ, ହଁ। ତ ସେଇ ସୀତା ମାତା ସେ ସମୟରେ ଗର୍ଭବତୀ ଥିଲେ। ଆଉ ସେଇ ସୀତା ମାତାଙ୍କୁ ଯେତେବେଳେ ଭାଇ ଲକ୍ଷ୍ମଣ ଛାଡ଼ବାକୁ ଯାଇଛନ୍, ହଁ, ହଁ। ବାଲ୍ମୀକି ଋଷି ଆଶ୍ରମରେ ସୀତା ମାତାର ଆଶ୍ରୟ ନେଇଥିଲେ। ହଁ, ହଁ। ତ ଲକ୍ଷ୍ମଣକୁ କାଣା କହିଥିଲେ ବାଟେ? ଲକ୍ଷ୍ମଣ କଥା ତ ଛାଡ଼ି ଦିଅ, ସେ ଆଡ଼କେ ଗଲେ ଆଉ ବହୁତ ଲମ୍ବା। ବୋଇଲେ ବାପ ଯାହା ପୁଅ ତାହାର ସଲା, ଏନ୍ତା କଥା କେନ୍ତା? ଏନ୍ତା କଥା କେନ୍ତା ହେଲା, ଯାହାର ପୁଅ ତାର? ଆଗୋ 10 ମାସ 10 ଦିନେ ଲବ ଜନ୍ମ ହେଲା। ଏଥିମନ୍ତେ ଯାହା ହେଲା ଶୁଣ ସାଧୁ ବୋଲା। ସେଟା 10 ମାସ ହଉ କି ଯେତେ ମାସ ବି ହଉ, ଯେତେବେଳେ ମା ସୀତା ଲବଙ୍କୁ ଜନ୍ମ କରିଥିଲେ, ଲବ କୁଶ ଦୁଇ ଭାଇ ବୋଲିକରି ସମସ୍ତେ ଜାଣିଛନ୍, କିନ୍ତୁ ପ୍ରକୃତରେ ଲବକେ ହିଁ ଜଣେ ଲୋକେ ସୀତା ମାତା ଜନ୍ମ କଲେ। ତ ଯେତେବେଳେ ଜନ୍ମ କରି କରି ମାତା ସୀତା ସ୍ନାନ କରିବା ପାଇଁ ନଦୀକୁ ଯାଇଛନ୍, ହଁ, ହଁ। ଆଉ ବାଲ୍ମୀକି ଋଷିଙ୍କୁ କହିଲେ ଯେ ବାଲ୍ମୀକି ଋଷିଙ୍କୁ ତାଙ୍କୁ ବାପା ସଙ୍ଗେ ମାନ୍ୟତା ଦେଇଥିଲେ। କିଏ? ସୀତା ମାତା ମାନ୍ୟ କରିଛନ୍ ବାଲ୍ମୀକି ଋଷି। ନାଇଁ ଗୋ, ସେଟା ତାଙ୍କର ଗୁରୁ ଆଉ ବାପା ସଙ୍ଗେ। ବାପା ସଙ୍ଗେ ସମାନ। ତ ବାପା, ମୋର ପୁଅକେ ଟିକେ ଦେଖୁଥାଅ, ମୁଇଁ ଟିକେ ସ୍ନାନ କରି କରି ଫିରସି ବୋଇଲେ। ତ ଯେତେବେଳେ ସ୍ନାନ କରି ଯାଇଛନ୍ ସୀତା ମାତା, ହଁ, ହଁ। ମାକଡ଼ଟେ ତାର ଛୁଆକେ, ମାକଡ଼ ପିଲାଟେ, ତାର ଛୁଆକେ ଏନ୍ତା ସୁନ୍ଦର କରି ଖେଲଉଛନ୍। ତ ସୀତା ମାତା ଭାବିଲେ, ମୋର ଛୁଆକେ ଯଦି ଏମିତି ଆଣିକରି ଆସିତେ ବୋଇଲେ ସୁନ୍ଦର କରି ଖେଲାତି ବୋଇଲେ, ଆଉ ସେ ସାଙ୍ଗେ ସାଙ୍ଗେ ସୀତା ମାତା ଆସିକରି ତାଙ୍କର ପୁଅ ଲବକୁ ଧରିକରି ନେଇଗଲେ। ନେଇଗଲେ। ତ ଇଆଡ଼େ ଦେଖିଲେ ଯେ ବାଲ୍ମୀକି ଋଷି ତାଙ୍କର ଛୁଆଟା ନେଇ, ଯେହେତୁ ନେଇ ଜାଣିକରି ସୀତା ମାତା ନେଇ ଯାଇଛନ୍ ତାଙ୍କର ଛୁଆ, ନେଇ କହିକରି। ହଁ, ହଁ। ତ ଋଷିମୁନି ଆଶ୍ଚର୍ଯ୍ୟ ହେଇଗଲେ। ଆଉ ମୋର୍ ଝିଅ ସୀତା ତ ସ୍ନାନ କରବାର ଲାଗି ଯାଇଛେ। ହଁ, ହଁ। ଯଦି ଇହାଦେ ଲବକୁ ମୁଇଁ ଖୋଜି କରି ନେଇ ବାହାର କଲି, ସୀତା ଯଦି ଘରକେ ଫିରବା ବେଲେ ତାକେ କାଁ ବୋଲି କରି କହବି? ବୋଇଲେ ଆଉ ବାଲ୍ମୀକି ଋଷି କାଣା କଲେ? କାଣା କଲେ? ଆଗୋ କୁଶ ଖର ଏକ କାଢ଼ିନ ଜୀବ ନ୍ୟାସ ଦେଲେ। କୁଶ ନାମ ଦେଇଥିଲେ ଶୁଣ ସାଧୁ ନରେ। ନିଜେ ବାଲ୍ମୀକି ଋଷି ଗୁଟେ କୁଶ ଖରଟେ କାଢ଼ିଥିଲେ। ହଁ, ହଁ। ଆଉ କୁଶ ଖରକେ ଗୁଟେ ସୁନ୍ଦର କରି କରି ପୁତଲା ବନାଲେ। ପୁତଲା। ଆଉ ସେ ପୁରା ଯେନ୍ତା ଲବର ଚେହେରା ଯେନ୍ତା ଦିଶୁଥାଏ, ସେ କୁଶ ଖରର ଚେହେରା ବି ସେନ୍ତା ଦିଶୁଥାଏ। ଆଉ ତାକୁ ବାଲ୍ମୀକି ଋଷି ଜୀବନ ନ୍ୟାସ ଦେଲେ। ଜୀବନ ନ୍ୟାସ ତ ସୁନ୍ଦର ଭାବରେ ସେ କୁଶ ହେଇକି ଜନ୍ମ ହେଲା। ହଁ, ହଁ। ତ ମାତା ଗର୍ଭରୁ କେବଳ ଲବ ଜନ୍ମ ହେଲା, ଆଉ କୁଶ ଖରରୁ କୁଶ ଜନ୍ମ ହେଲା। ହଁ, ହଁ। ଯେହେତୁ କୁଶକେ କିଏ ଜନ୍ମ କରିଥିଲେ? କିଏ କରିଥିଲେ? ବାଲ୍ମୀକି ଋଷି। ହଁ, ହଁ। ଆଉ ସୀତା ବାଲ୍ମୀକି ଋଷିକେ କାଁ ବୋଲିଥିଲେ? କାଣା କରିଥିଲେ? ବାପା ବୋଲିଥିଲେ। କୁଶ କାଏଁ ବଲବାର କଥା ବାଲ୍ମୀକି, ଯଦି ମାନ୍ୟତା ଦେବେ ବୋଇଲେ ବାପା ବଲବାର। ବାପା ବଲବାର। କୁଶ ବାପା ବଲବାର କଥା। କଥା, ଗୋଟେ ପ୍ରକାର ବାପା ବଲବାର କଥା। ତ ପ୍ରଶ୍ନ ଥିଲା, ଏନ୍ତା କଥା କେନ୍ତା ହେଲା? ଯାହା ପୁଅ ତାହାର ଶଲା। ହଁ। କୁଶ ଯଦି ବାଲ୍ମୀକିକେ ବାପା ବୋଲେ, ସୀତା ବି ବାପା ବୋଲିଛନ୍। ହଁ, ହଁ। କୁଶ ଆଉ ସୀତା ମାତା ଯଦି ଧରବ ବୋଲେ ଦି ଭାଇ ଭଉଣୀ ହେବେ। ହଁ, ହଁ। ଯାହାର ପୁଅ ତାହାର ଶଲା। ରାମଚନ୍ଦ୍ର କେବେ ବି ଶଲା ବୋଲିକରି ମାନ୍ୟତା ନାଇଁ କରି। କିନ୍ତୁ ଯାହାର ପୁଅ ଯଦି କଥାକେ ଭାବବ, ହଁ। ବୋଲେ କୁଶକେ ରାମଚନ୍ଦ୍ର ଶଲା ବି ମାନ୍ୟ କରି ପାରିଥିଲେ। ହଁ, ହଁ। ବୋଲେ ବାଲ୍ମୀକି ଋଷି ତାଙ୍କୁ ଜନ୍ମ କରିଥିଲେ, ସୀତା ମାତା ଜନ୍ମ ନେଇ କରିଥିଲେ। ତ ଇଟା ହଉଛେ ରାମାୟଣର କଥା। ଆଗୋ ରାମାୟଣ କଥା ଆଜ୍ଞା କର ହେ ଶ୍ରବଣ। ଭୁଲିଲେ କ୍ଷମା କର ହେ ସୁଜନ। ଇଟା ହଉଛେ ରାମାୟଣର ରସ କଥା। କେତେ କେତେ ସୁନ୍ଦର ସୁନ୍ଦର କଥା ରାମାୟଣ। ଇଟା ହଉଛେ ବାବୁ ଦଣ୍ଡ। ଦଣ୍ଡରେ ଗନ୍ଧର୍ବ କଳା ରହେସି। ଦଣ୍ଡରେ ରହେସି ଛଅ ରସ। ହଁ, ହଁ। ଦଣ୍ଡରେ ହରିବଂଶ, ଭାଗବତ, ଓଡ଼ିଶୀ, ଛାନ୍ଦ, ଚମ୍ପୁ, ତ୍ରିପୁଟା, ଝୁମ୍ପା, ସାବେରୀ, ଅନେକ ପ୍ରକାର ରସ ରହେସି ଦଣ୍ଡରେ। ତେଣୁକରି ଦଣ୍ଡକେ କହୁଛନ୍ ଛଅ ରସ। ବୋଇଲେ ପୁରାଣଟା ଗୁଟେ ହଉଛେ ମାଲି ଦୁହି। ଆମେ ଯେତେବେଲେ ଆମେ ପଟେଲ ଲୋକମାନେ ଶାଗ ଭାଜି କମାସୁଁ, ଦୁହି ମାନେ ନି ବନାସୁଁ, ପାଏନ୍ ଟେଣାସୁଁ। ସେନ୍ତା ପାଏନ୍ ଟେଣାଲେ ଲେଖି, ନାନା ପୁରାଣରେ ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ସୁପଣ୍ଡିତ। ତ ତମର ଇହାଦେ ତମ ଘରକୁ ଯାଇପାରେ। ମାଇ ଗୋ, ଇ ପ୍ରେମ ଭାବକୁ ନି କର ମନା। ତମର ତ ନା। ଇ ପ୍ରେମ ଭାବକୁ ନି କର ମନା ସଜନୀ ମାନି ଯମନା। ଜୀବନ ମନା ଶିଖଲି ପେସେଣ୍ଟ ଲେଖେ ତ ହେଇଗଲା। ଆବେ ତୋର ହେ ନୁନି ଜୁଆନ ପିଲା ଲୁହାର ଗଲା। ଢେକଲି ଦେରେ ଏଇଠି। ଇ ସେ କଥାକେ ନି କର ମନା, ପ୍ରେମ ଭାବକୁ ନି କର ମନା, ସଜନୀ ମାନି ଯମନା, ଧନ ଗୋ ମାନି ଯମନା। ପ୍ରେମ ବୋଲି ଅଡ଼େ ଅକ୍ଷର, ସମସ୍ତଙ୍କର ବ୍ୟବହାର। ପ୍ରେମ ବୋଲି ଅଡ଼େ ଅକ୍ଷର, ସମସ୍ତଙ୍କର ବ୍ୟବହାର। Who is the ପ୍ରେମ? ପ୍ରେମ? ହଁ। ପ୍ରେମ ମାନେ ଭଲ ପାଇବା। ଭଲ ପାଇବାର ଅର୍ଥ? ଭଲ ପାଇବାର ଅର୍ଥ ଜାଣି ନାହିଁ? ହଁ। Life is organizer very important. କହିଲେ ତମେ ମତେ ଭଲ ପାଉଛ? ହଁ। ତମେ ତ ପ୍ରେମ କରୁଛ? ଓଡ଼ିଆରେ କହିଲେ ପ୍ରେମ, ଇଂରାଜୀରେ କହିଲେ ଲଭ, ହିନ୍ଦୀରେ କହିଲେ ପ୍ୟାର, ଆଚ୍ଛା, ଆଚ୍ଛା। ଆଉ ତେଲୁଗୁରେ କହେସନ୍ ପ୍ରେମ କାୱାଲି। ଆରେ ଇଂଲିଶରେ? ଇଂଲିଶରେ ଲଭ। ଆରେ ଗଣିତରେ? ଗଣିତରେ 1 4 3। ଗଣିତରେ ବି ଅଛି। ଆରେ ଭୂଗୋଲରେ କାଁ ବୋଲସନ୍? ଭୂଗୋଲରେ ସେଟା ତମେ କହିବ ସେଟା। ପୃଥିବୀ କହେସନ୍। ବୋଇଲେ ତମେ ମତେ ପ୍ରେମ କରୁଛ? ଏ ଜାନି ଜାନି କେହେ ସଜନା, ଜାନି ଜାନି କେହେ ସଜନା, ସଜନୀ ମାନି ଯମନା। ପ୍ରେମ ଭାବକୁ ନେଇ କର ମନା, ପ୍ରେମ ଭାବକୁ ନେଇ କର ମନା ଗୋ ମାଇ ମାନି ଯମନା। ଏ ପ୍ରେମ ବୋଲି ଅଡ଼େ ଅକ୍ଷର, ସଂସାର ମଧ୍ୟରେ ସାର। ପ୍ରେମ ନାଇଁ ଥିତା ବେଲେ ଦୁନିଆ ନାଇଁ। ପ୍ରେମ ବେଲେ କେତେ ପ୍ରକାର ପ୍ରେମ ଅଛି ତୁମେ ଜାଣିଛ? ପ୍ରେମ। ପ୍ରେମ ଗୋଟେ ମା ବାପା ବି ପ୍ରେମ କରସନ୍। କରୁଛନ୍। ଭାଇ ଭଉଣୀ ବି ସ୍ନେହ ପ୍ରେମ କରସନ୍। ହଁ। ସ୍ତ୍ରୀ ପୁରୁଷ ବି ପ୍ରେମ କରସନ୍। ହଁ, ହଁ। ଅନେକ ପ୍ରକାର। ତମେ କେନ୍ ପ୍ରେମ ମତେ କରିବା? ଏ ମା, ଏଟା ତ ଭଲ ପାଇବାଟା ତ ପ୍ରେମ। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ଆଚ୍ଛା, ଆଚ୍ଛା। ହୃଦୟକୁ କିଏ ଚୋରି କରେ କିଏ, ହୃଦୟ ବି ନିଜେ ଜାଣେ ନା। ପ୍ରେମରେ ପଡ଼ିରେ ଓଠ ତଟରେ କଥା କହେ ସିନା ଆଖି ପତା, ଆଖିରେ ଆଖିରେ ଭାଙ୍ଗି ଦିଏ ଜଣେ ନୀରବତା। ନୀରବର ସ୍ୱପ୍ନ ଏତେ ସ୍ୱପ୍ନ ଦିଏ, ସପନ ତ ନିଜେ ଜାଣେ ନା। ପ୍ରେମ କେତେବେଲେ କାହାର ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ଏଟା ଗୋଟେ କବିତା ଗୋ ମାଇ। ଏ ପ୍ରେମ ବୋଲି ଅଢ଼େ ଅକ୍ଷର, ସମସ୍ତଙ୍କର ବ୍ୟବହାର। ଏ କାତି ଜାନି ଗେ ସଜନା, ପ୍ରେମ ଭାବକୁ ନେଇ କମନା ସଜନୀ, ମାନି ଯା ମନା, ମାଇ ଗୋ ମାନି ଯା ସୁନା।